ຄັບ ກະລາງານເມືອແລ້ວຄັບ. ພໍກັບໄປຈະຮູ້ບໍ່ວ່າເກີດຫຍັງຂຶ້ນ ເປັນຈັ່ງໃດ? ເມືອບ້ານຜົມນີ້ ເວລາອັນບ່າວກີແຫຼງນີ້ໄປຖ່າຍຄລິບທີ່ວ່າພູດຄວາມຈິງ ຄົນທາງນັ້ນເຂົາບໍ່ພໍໃຈ ຄົນທາງຝັ່ງລາວເຂົາຊິບໍ່ພໍໃຈ ກະຄືຫາວ່າບ່າວກີແຫຼງນີ້ຂາຍຊາດ. ການທີ່ເຮົາພູດຄວາມຈິງ ການທີ່ເຮົາໄປຖ່າຍ ມີເລື່ອງຫຍັງແດ່ທີ່ເຂົາວ່າຂາຍຊາດ? ເວົ້າຫຍັງ? ອໍ ຖ່າຍຫົນທາງ ຖ່າຍຖະໜົນຫົນທາງ ຖ່າຍງານບຸນທີ່ວ່າເປັນຂະຫຍະຫຼາຍໆ. ບຸນບັ້ງໄຟແມ່ນບໍ່? ບຸນບັ້ງໄຟ ແມ່ນ ຍາມນີ້ ແມ່ນ ຂະຫຍະຫຼາຍໆ ເຂົາບອກວ່າ ມີແຕ່ບຸນທາງນັ້ນນັ້ນແຫຼະ ຄືວ່າມີແຕ່ບຸນບ້ານເຈົ້ານັ້ນລະ ທີ່ວ່າຂະຫຍະ ບ່ອນອື່ນມັນບໍ່ມີ ເຂົາວ່າ. ເຂົາເລີຍແບບວ່າບໍ່ຢາກເຊື່ອນະ ວ່າກະເຫັນຫຼາຍງານນະຄັບ ກະມີເໝືອນກັນເບິດ ເພິ່ນຊິບໍ່ມີ. ອັນນີ້ເຂົາຄິດ ເຮົາວ່າເຂົາຄິດວ່າຄົນເຮົານີ້ຊິຮັບບໍ່ໄດ້ ຫຼືຈັ່ງໃດ? ການທີ່ເວົ້າອອກມາແນວ ເວົ້າຄວາມຈິງເພິ່ນຮັບບໍ່ໄດ້. ແມ່ນໆ ເວົ້າຄວາມຈິງແດ່ຮັບບໍ່ໄດ້ ບາດນີ້ກະ ແມ່ນ ກາຍເປັນວ່າມາຕອບໂຕ້ເຮົາ ມາເວົ້າໃສ່ເຮົານັ້ນຈັ່ງຊີ້ນະ. ຄື ແມ່ນ ມີອັນທີ່ບອກວ່າ ຕົກງານຫຼືເປົ່າ ເຖິງກັບບ້ານ. ແລ້ວກໍຫົວຂວັນບອກວ່າ ຫົວເລາະດ້ວຍວ່າ ຫົວເລາະດ້ວຍ ວ່າແລ້ວ ທຳງານເມືອງໄທໄມ່ມີອັນຈະກິນ ເພິ່ນວ່າ. ໂອ້ ສະຫວັດດີຄັບ ສະຫວັດດີທຸກຄົນນະ ວັນນີ້ກໍເຈີບ່າວກີແຫຼງເນາະ ບໍ່ໄດ້ເຈີກັນດົນແລ້ວ. ສະຫວັດດີຄັບ ສະຫວັດດີ FC ຕາມພາສາບ່າວລາວນະຄັບ. ຄັບຜົມ ມື້ນີ້ກະບ່າວກີແຫຼງກະມີເລື່ອງລາວນະຄັບ ຊິມາເລົ່າ. ແລ້ວກັບບ້ານມາໄວແທ້ ທີ່ໃດ? ກັບບ້ານໄປແມ່ນບໍ່? ການທີ່ກັບບ້ານຄັ້ງນີ້ກໍຄືນະຄັບ ກະລາງານເມືອແລ້ວຄັບ. ພໍກັບໄປຈະຮູ້ບໍ່ວ່າເກີດຫຍັງຂຶ້ນ ເປັນຈັ່ງໃດ? ເມືອບ້ານຜົມນີ້ ເວລາອັນບ່າວກີແຫຼງນີ້ໄປຖ່າຍຄລິບທີ່ວ່າພູດຄວາມຈິງ ຄົນທາງນັ້ນເຂົາບໍ່ພໍໃຈ ຄົນທາງຝັ່ງລາວເຂົາຊິບໍ່ພໍໃຈ ກະຄືຫາວ່າບ່າວກີແຫຼງນີ້ຂາຍຊາດ. ການທີ່ເຮົາພູດຄວາມຈິງ ການທີ່ເຮົາໄປຖ່າຍ ມີເລື່ອງຫຍັງແດ່ທີ່ເຂົາວ່າຂາຍຊາດ? ເວົ້າຫຍັງ? ອໍ ຖ່າຍຫົນທາງ ຖ່າຍຖະໜົນຫົນທາງ ຖ່າຍງານບຸນທີ່ວ່າເປັນຂະຫຍະຫຼາຍໆ. ບຸນບັ້ງໄຟແມ່ນບໍ່? ບຸນບັ້ງໄຟ ແມ່ນ ຍາມນີ້ ແມ່ນ ຂະຫຍະຫຼາຍໆ ເຂົາບອກວ່າ ມີແຕ່ບຸນທາງນັ້ນນັ້ນແຫຼະ ຄືວ່າມີແຕ່ບຸນບ້ານເຈົ້ານັ້ນລະ ທີ່ວ່າຂະຫຍະ ບ່ອນອື່ນມັນບໍ່ມີ ເຂົາວ່າ. ເຂົາເລີຍແບບວ່າບໍ່ຢາກເຊື່ອນະ ວ່າກະເຫັນຫຼາຍງານນະຄັບ ກະມີເໝືອນກັນເບິດ ເພິ່ນຊິບໍ່ມີ ຖັງຂະຫຍະກໍບໍ່ມີ ແລ້ວກະຖັງຂະຫຍະບໍ່ມີ ລົດຫ້ອງນ້ຳກໍບໍ່ມີ ແລ້ວກະລົດດັບເພີງທີ່ສະແຕນບາຍນະຄັບ ເໝືອນຝັ່ງໄທກໍບໍ່ມີເລີຍ. ລົດເພື່ອຄວາມປອດໄພບໍ່ມີເລີຍ. ເຫັນ ຜົມເຫັນຢູ່ຝັ່ງໄທ ແຖວຍະໂສ ເພິ່ນຊິມີລົດດັບເພີງພ້ອມ ລົດຫ້ອງນ້ຳພ້ອມ ລົດພະຍາບານ ລົດພະຍາບານ ຖັງຂະຫຍະ ວ່າກຽມຄວາມພ້ອມ ຄືວ່າເຮົາໄປຖ່າຍແບບນັ້ນ ເພິ່ນບອກວ່າຂາຍຊາດ. ແມ່ນບໍ່ເຈົ້າວ່າ? ມັນຂາຍ ຄຳວ່າຂາຍຊາດ ຄຳວ່າຂາຍຊາດ ຈິງໆແລ້ວມັນບໍ່ໄດ້ແມ່ນວ່າຂາຍຊາດເນາະ ເຮົາບໍ່ໄດ້ເວົ້າໃຫ້ບ້ານເມືອງເຮົາເສຍຫາຍປານໃດ ເຮົາເວົ້າແຄ່ຄວາມເປັນລະບຽບຮຽບຮ້ອຍ ຄວາມສະອາດ ມັນບໍ່ຄືເມືອງໄທ. ແມ່ນ ຄັນວ່າເຮົາມາເຄີຍມາພໍ້ຢູ່ເມືອງໄທແມ່ນບໍ່? ມັນກໍຕ່າງກັນເນາະ. ແມ່ນ ຕ່າງກັນ ເຫັນແຕ່ລະງານເພິ່ນກໍຈັດແບບ ບັດນີ້ເຂົາຄິດ ເຮົາວ່າເຂົາຄິດວ່າຄົນເຮົານີ້ຊິຮັບບໍ່ໄດ້ ຫຼືຈັ່ງໃດ? ການທີ່ເວົ້າອອກມາແນວ ເວົ້າຄວາມຈິງເພິ່ນຮັບບໍ່ໄດ້. ແມ່ນໆ ເວົ້າຄວາມຈິງແດ່ຮັບບໍ່ໄດ້ ບາດນີ້ກະ ແມ່ນ ກາຍເປັນວ່າມາຕອບໂຕ້ເຮົາ ມາເວົ້າໃສ່ເຮົານັ້ນຈັ່ງຊີ້ນະ. ຄືອີກຢ່າງກໍຄືຄົນອິດສາ. ອໍ ຄົນອິດສາ ອໍ ອິດສາເຮົາເດ້. ອໍ ເລື່ອງອິດສານີ້ກໍແມ່ນ ແມ່ນ ມີອັນທີ່ບອກວ່າ ຕົກງານຫຼືເປົ່າ ເຖິງກັບບ້ານ. ແລ້ວກໍຫົວຂວັນບອກວ່າ ຫົວເລາະດ້ວຍວ່າ ຫົວເລາະດ້ວຍ ວ່າແລ້ວ ທຳງານເມືອງໄທໄມ່ມີອັນຈະກິນ ເພິ່ນວ່າ. ໂອ້ ນີ້ແຫຼະຄືຄຳຄົນອິດສາ ບໍ່ຮູ້ວ່າອິດສາ ຫຼືວ່າເຍີ້ຍ ຫຼືຈັ່ງໃດນະຄັບ ເພິ່ນກໍຄິດວ່າ ທັງໆທີ່ບໍ່ຮູ້ດອກວ່າຊີວິດເຮົາເປັນຈັ່ງໃດ. ເຮົາກັບບ້ານ ເຮົາລາງານກັບບ້ານ ເອົາເງິນໄປຊື້ທີ່ຊື້ທາງ ແມ່ນບໍ່? ແມ່ນ ເງິນບຸກເບີກທີ່ນາ. ແມ່ນ ກະ ໄດ້ເງິນຫຼາຍຢູ່ນະຄັບ ກໍເປີດທີ່ນາກໍເບິດເປັນແສນເນາະ ເປັນແສນຄົນນະຄັບ ກໍຢາກໃຫ້ເພິ່ນເຫັນວ່າ ບ່າວກີແຫຼງທຳງານມາຫຼາຍປີແລ້ວເນາະ ທຳງານມາຫຼາຍປີແລ້ວ ກໍບ່າວກີແຫຼງມີທຸກວັນນີ້ກໍເພາະຄົນໄທ ກໍເພາະ ແມ່ນໆ ນະຄັບ ຄົນໄທ ຫຼືວ່າປະເທດໄທທີ່ໃຫ້ງານບ່າວກີແຫຼງທຳນະຄັບ. ບັດນີ້ເຂົາຄອມເມັນມາວ່າເຈົ້ານີ້ ເຂົາຄ້າຍໆວ່າເຂົາເຍາະເຍີ້ຍເນາະ ເປັນຂີ້ຂ້າ ເຂົ້າໃຈບໍ່ຄຳວ່າຂີ້ຂ້າ? ເປັນຂີ້ຂ້າ ໂອ້ ເປັນຂີ້ຂ້າ ໂອ້ ຂີ້ຂ້າທຳງານທີ່ໄທ ເອີ້ນວ່າ ທີ່ຈິງແລ້ວເນາະ ທຸກວັນນີ້ມັນບໍ່ມີແລ້ວທີ່ວ່າຂີ້ຂ້າ ແມ່ນບໍ່? ບໍ່ມີດອກ ເຈົ້າວ່າ ມັນບໍ່ມີແລ້ວຂີ້ຂ້າ ມີແຕ່ເຮົາທຳງານ ເຮົາກໍເປັນລູກຈ້າງ. ເອົາຈັ່ງຊີ້ ເຈົ້າເຄີຍເຫັນນາຍຈ້າງເຈົ້າເອີ້ນເຈົ້າວ່າຈັ່ງໃດ? ນະ ເພິ່ນກໍເອີ້ນລູກນ້ອງ ນາຍຈ້າງເພິ່ນຍັງບອກວ່າ ຄຳວ່າລູກ ເຖົ້າແກ່ ຫຼືວ່າເຮຍ ເພິ່ນກໍວ່າ ເຮຍກໍຮັກພວກເອງເໝືອນລູກ ແລ້ວກໍຮັກເໝືອນນ້ອງດ້ວຍ. ເໝືອນຄອບຄົວ ເໝືອນຄອບຄົວ ທຸກຢ່າງມັນກໍຢູ່ທີ່ວ່າ ເຂົາລຽກສອງນາມເລີຍວ່າລູກ ນ້ອງ ມຶງເນາະ ເຂົາກໍບອກວ່າ ເອງ ເອງນີ້ ບ່າວກີແຫຼງນີ້ ມຶງປຽບສະເໝືອນລູກກູ ແລ້ວກໍທັງນ້ອງກູດ້ວຍ ແບບນີ້ໄດ໋ ເຈົ້ານາຍຜົມ ສຳລັບເຈົ້ານາຍຜົມ ແມ່ນໆ ເພິ່ນຊິວ່າຈັ່ງຊີ້. ນີ້ ຄັນຄຳວ່າຂີ້ຂ້ານີ້ບໍ່ມີແລ້ວທຸກມື້ນີ້ ພຽງແຕ່ວ່າຄົນລາວເວົ້າກັນເອງ ແລ້ວກໍມາເຍາະເຍີ້ຍກັນເອງ ທັງໆທີ່ບໍ່ຮູ້ວ່າຄວາມສຳເລັດເຮົາຢູ່ຈັ່ງໃດ ເຮົາມາເຮັດງານຢູ່ໄທແມ່ນບໍ່? ແລ້ວກໍຊິມາຕີຄວາມວ່າເຮົາເປັນຂີ້ຂ້າຈັ່ງຊັ້ນຈັ່ງຊີ້ ເຍາະເຍີ້ຍເຮົາ ເຍາະເຍີ້ຍພ້ອມ. ການເຍາະເຍີ້ຍນີ້ເຮັດໃຫ້ເຫັນແລ້ວແມ່ນບໍ່ວ່າ ນີ້ຄືກັບບ້ານເມືອວ່າຫັ້ນນີ້ ໄປເອົາເງິນໄປຊື້ນາຊື້ທີ່ ບໍ່ແມ່ນຊື້ ໂອ້ຍ ບຸກເບີກ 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 ເອົາເງິນໄປຈ້າງລົດໄຖລົດນັ້ນລົດນີ້ບໍ່ ມາເຮັດ ມາເບີກ ມາບຸກເບີກທີ່ເນາະ ທີ່ນາ ຊື້ໄວ້ແລ້ວແມ່ນບໍ່? ຊື້ໄວ້ ນາພໍ່ເຖົ້າປັນໃຫ້ ອໍ ນາພໍ່ເຖົ້າປັນໃຫ້ ແຕ່ວ່າເງິນນີ້ ແບ່ງໃຫ້ ແຕ່ວ່າເງິນນີ້ໄປບຸກເບີກເນາະ ແມ່ນ ກໍໄດ້ເງິນນີ້ແຫຼະ ນີ້ແຫຼະຄຳວ່າ ໄດ້ເງິນມາຈາກເມືອງໄທ. ຄົນທີ່ວ່າເປັນຂີ້ຂ້າ ຖ້າບໍ່ມາທຳງານເມືອງໄທນີ້ບໍ່ໄດ້ເດ້. ແມ່ນ ເພາະວ່າທຳງານທີ່ລາວ ລາວກໍມີງານທຳ ແຕ່ວ່າຄ່າແຮງມັນໜ້ອຍ. ແມ່ນ ມັນໜ້ອຍ. ຄ່າແຮງຈັກລ້ານ ລ້ານກວ່າກີບ ລ້ານຫົກ 3 ລ້ານ 4 ລ້ານ ປະມານນີ້. ຂັ້ນຕ່ຳຄືລ້ານຫົກ. ແມ່ນ ຂັ້ນຕ່ຳຄືລ້ານຫົກ ແລ້ວກໍມາ 3 ລ້ານ 4 ລ້ານ ກໍປະມານ 5,000 4,000 5,000 5,000 ກວ່າໆ ແຕ່ວ່າເຮົາມາເມືອງໄທເຮົາກໍໄດ້ຂຶ້ນມາຢູ່ແບບ ນີ້ແຫຼະ ເດືອນໜຶ່ງກໍໝື່ນກວ່າເນາະ. ແມ່ນ ປະມານເມືອງໄທຂັ້ນຕ່ຳກໍໝື່ນກວ່າ ມັນກໍໄດ້ຫຼາຍກວ່າກັນ ຫຼາຍເປັນເຄິ່ງຕໍ່ເຄິ່ງເນາະ. ແມ່ນ ອີກຢ່າງໜຶ່ງ ຍາມເຮົາທຳງານຢູ່ນີ້ ມັນກໍໄດ້ເງິນເດືອນດີ ແລ້ວກໍອີ່ຫຍັງກໍຄວາມ ເອີ້ນຫຍັງລະ ຍາມ ສະຫວັດດີການບໍ່? ສະຫວັດດີການ ສະຫວັດດີການກໍມີຢູ່. ແມ່ນ ສະຫວັດດີການກໍດີ ເຈັບໄຂ້ໄດ້ປ່ວຍເຮົາກໍໄປໂຮງບານກໍສະບາຍໄດ້ ຖ້າເຮົາມາຖືກຕ້ອງ. ແລ້ວມີຄອມເມັນໜຶ່ງທີ່ມາຄອມເມັນວ່າເຈົ້າ ເຮົາກໍໄປເປີດເບິ່ງຄອມເມັນເຈົ້າ ຂີ່ລົດບັສ. ອໍ ຂີ່ລົດບັສນະບໍ? ເອີ ຂີ່ລົດບັສ. ອໍ ຂີ່ລົດບັສ ເລື່ອງຂອງຂີ່ລົດບັສ ບ່າວກີແຫຼງກໍຊິອະທິບາຍສູ່ຟັງນະຄັບ. ບ່າວກີແຫຼງກໍເຄີຍເດີນທາງໃນ ກທມ ຫຼືວ່າເຄີຍເດີນທາງມາຈາກມຸກດາຫານມາກຸງເທບ ແຕ່ວ່າເວລາຂຶ້ນລົດ ເວລາເພິ່ນໃຊ້ລົດໂດຍສານສາທາລະນະເນາະ ແມ່ນ ເມືອງໄທນະຄັບ ເວລາຂຶ້ນໄປ ເຂົາຊິເປັນລະບຽບ ເພິ່ນຊິເປັນລະບຽບ ບໍ່ສົ່ງສຽງ ບໍ່ເປີດເພງ ບໍ່ຄຸຍກັນສຽງດັງ. ອີກສຳຄັນທີ່ບ້ານຜົມຍັງເຮັດບໍ່ໄດ້ຄືເມືອງໄທກໍຄື ມີມາລະຍາດ ມີມາລະຍາດ ຫຼືວ່າມີຈິດສຳນຶກ ແມ່ນ ຈິດສຳນຶກນຳ ແມ່ນໆ. ຂຶ້ນໄປປຶບນະຄັບ ຖ້າມີຜູ້ໃຫຍ່ ຫຼືວ່າຄົນຫຼາຍໆ ຜູ້ເຖົ້າ ຫຼືວ່າເດັກນ້ອຍ ແມ່ນບໍ່? ຄົນນັ່ງແລ້ວແມ່ນບໍ່? ຄົນສ່ຳຊຸມເຮົານີ້ ໄວລຸ້ນອີ່ຫຍັງນັ່ງແລ້ວ ຖ້າມີເດັກນ້ອຍຂຶ້ນໄປ ເພິ່ນຊິລຸກໄປ. ແມ່ນໆ ຈິດສຳນຶກ. ແມ່ນ ຢູ່ເມືອງໄທເພິ່ນຊິລຸກ ຜົມເຫັນ ຜົມກໍນັ່ງມາຫຼາຍໆແລ້ວ ເພິ່ນຊິລຸກກົກແກກ ນ້ອງໆ ມານັ່ງນີ້ ແບບພູດເຖິງເດັກຫັ້ນນະ. ແມ່ນ ໆ. ແຕ່ວ່າທີ່ເມືອງລາວນະຄັບ ບັດນີ້ເຈົ້າຂຶ້ນແລ້ວເປັນຈັ່ງໃດບັດ? ມາກັບລູກເນາະ ເອົາລູກມາດ້ວຍ ນ້ອງແບັງກໍປະມານ 9 ຂວບ ນ້ອງແບັງກໍຢືນ ໄດ້ຢືນ ບໍ່ມີໃຜທີ່ສະຫຼະນະຄັບ ຜົມກໍຢືນປົກກະຕິດອກ ເພາະວ່າ ເດັກນ້ອຍຈັກຂວບ? ແຕ່ວ່າເດັກນ້ອຍ 9 ຂວບ 9 ຂວບແລ້ວ ເພິ່ນກໍໄດ້ຢືນມາ ຢືນຍາວມາເລີຍບໍ? ແມ່ນ. ປາດ ນີ້ແຫຼະ ຈາກໃສມາຮອດໃສ? ຈາກສະຫວັນນະເຂດມາຫາມຸກດາຫານ ມາຮອດເມືອງໄທພີ້ ຢືນມາແຕ່ພຸ້ນ. ແມ່ນ ເຖິງມັນຊິໃຊ້ເວລາບໍ່ຫຼາຍ ແຕ່ກໍເຮົາຕ້ອງມີຈິດສຳນຶກ. ແມ່ນໆ ມັນຕ້ອງມີຈິດສຳນຶກ. ເຫັນຄົນໄທເຮັດບໍ່ ແມ່ນບໍ່? ແມ່ນ ຖ້າເຮົາຢາກພັດທະນາປະເທດ ເຮົາຕ້ອງພັດທະນາຄົນ. ແມ່ນໆ ຄົນກ່ອນ ເລີ່ມຕົ້ນຈາກຄົນ ມີຈິດສຳນຶກ ຖືວ່າແບບ ຢາກເປັນລະບຽບ ວິໄນທາງສັງຄົມ ວິໄນທາງສັງຄົມນີ້ສຳຄັນທີ່ສຸດເນາະ. ບ້ານຜົມນີ້ຍັງອີກ ຝຶກອີກນານ ຄືວ່າ ຖ້າຊິໃຫ້ເຮົາແບບວ່າພັດທະນາບ້ານເມືອງຈະເລີນຂອງເມືອງໄທ ມັນກໍເປັນໄປໄດ້ຍາກແມ່ນບໍ່? ແມ່ນ ເປັນໄປໄດ້ຍາກທີ່ພັດທະນາແບບນີ້ ແຕ່ວ່າຈິດສຳນຶກສ່ຳທີ່ວ່າປ່ຽນຈາກຜູ້ໃຫຍ່ໃຫ້ເດັກໄປນັ່ງນະ ມັນກໍໜ້າຊິທຳໄດ້ບໍ່ຍາກແມ່ນບໍ່? ໄດ້ບໍ່ຍາກແຫຼະ ຄັນຊິເຮັດນະ. ແມ່ນ ມັນໜ້າຊິທຳໄດ້ບໍ່ຍາກຕົງນີ້ ກໍຄືວ່າ ນີ້ກໍຄືເຫັນວ່າບ້ານເມືອງເຮົາຍັງພັດທະນາຊ້າ ຍັງພັດທະນາຊ້າ ພັດທະນາສັງຄົມນີ້ຍັງຊ້າ ຍັງຖອຍຫຼັງຢູ່ ມີຈິດສຳນຶກຫຼາຍ. ແມ່ນ ຈິງໆແລ້ວຜົມບໍ່ໄດ້ ບໍ່ມີວິໄນ ບໍ່ມີ ຕອນຂຶ້ນລົດ ເພາະວ່າເພິ່ນບໍ່ໄດ້ຕໍ່ແຖວນະ ບໍ່ໄດ້ຕໍ່ແຖວນະ ຈິງ ບຽດກັນຂຶ້ນເລີຍ ແມ່ນ ບຽດກັນຂຶ້ນເລີຍ ແຍ່ງກັນຂຶ້ນ ໃຜກໍລີບ ຂຶ້ນກ່ອນກໍໄດ້ກ່ອນ ຫາທີ່ນັ່ງ ແບບນັ້ນ ເພິ່ນບໍ່ຄ່ອຍທຳ ບໍ່ເປັນລະບຽບເນາະ. ຈິງໆ ອີ່ຫຼີ ແລ້ວນີ້ຄືບໍ່ໄດ້ ທີ່ເວົ້າມານີ້ ຄືບໍ່ໄດ້ແມ່ນວ່າຊິດູຖູກ ຫຼືວ່າເຍີ້ຍບ້ານເຈົ້າຂອງ ຄືເວົ້າຕາມຄວາມຈິງໃນສິ່ງທີ່ເຫັນ ທີ່ເຫັນມາ ເຫັນໄປແບບໃດ ກໍຄືຕາມທີ່ເຮົາເຫັນ ແລ້ວກໍຖ່າຍຄລິບໄປ ເຈົ້າຮູ້ບໍ່ເຂົາຄອມເມັນແນວໃດ? ວ່າແນວໃດ? ຖ້າມຶງຄິດວ່າລົດຂອງໄທດີ ມຶງກໍໄດ້ເດີນ ຫຼືວ່າຍ່າງຈາກລາວໄປນັ່ງລົດໄທ ລອງມານັ່ງລົດເມລາວ. ໂອ້ໂຫ ໂດນໄປ ກໍຄືວ່າຄອມເມັນມາບອກວ່າໃຫ້ມຶງໄປນັ່ງລົດ ແມ່ນ ໄປນັ່ງລົດບັສໄທເລີຍ ບໍ່ຕ້ອງມານັ່ງລົດບັສບ້ານກູຈັ່ງຊີ້. ໂອ້ ແຮ່ງໂດນໜັກ. ວ້າວ ມີຈັ່ງຊີ້ເນາະ ຄົນນີ້ລະ ຄືວ່າປະເທດ ແທນທີ່ຊິປັບປຸງ ແມ່ນໆໆ ແທນທີ່ ຍັງມາຄອມເມັນແບບນີ້ ແທນທີ່ຊິມາປັບປຸງຕົວເອງ ມາປັບປຸງການບໍລິການ ແລ້ວກະ ແມ່ນ ປັບປຸງລະບຽບວິໄນເຈົ້າຂອງເນາະ ແທນທີ່ຊິມາປັບປຸງໃຫ້ມັນດີຂຶ້ນ ອັນນີ້ກໍມາເວົ້າວ່າ ແຖມມາຊ້ຳເຕີມເຮົາພ້ອມເນາະ ມັນເປັນການທີ່ວ່າ ນີ້ລະເຂົາເອີ້ນວ່າສັງຄົມບໍ່ພັດທະນານະ ມັນເປັນການ ສັງຄົມບໍ່ພັດທະນາ ບ້ານເມືອງກໍພັດທະນາຍາກ. ນີ້ລະ ຊິໃຫ້ພັດທະນາຈັ່ງໃດ ບ້ານເມືອງຕ້ອງພັດທະນາຈາກຄົນກ່ອນ. ຈິງໆແລ້ວ ຄົນທີ່ມາຢູ່ໄທ ຫຼືວ່າແຮງງານລາວ ແມ່ນ ເຂົາຮູ້ ເຂົາຮູ້ ມາຢູ່ໄທນີ້ ເມື່ອເຂົາເຈົ້າຊິຮູ້ຈັກເດ້ ແມ່ນ ເຂົາກໍເກັບເອົານຳໄປໃຊ້ກໍຫຼາຍຢູ່ ນຳເອົາລະບຽບວິໄນຂອງສັງຄົມເມືອງໄທນີ້ໄປໃຊ້ຢູ່ລາວ. ແຕ່ວ່າຢູ່ລາວຄົນບາງຄົນນີ້ ເກີດມາຈົນເຖົ້າຈົນແກ່ນີ້ກໍຍັງບໍ່ຮູ້ລະບຽບວິໄນແນວນີ້ແມ່ນບໍ່? ນີ້ລະກໍຄື ຊິວ່າແນວໃດເນາະ ແບບໃດໄປຫັ້ນນະ. ໂອ້ ກະງຶດເນາະ ຄັນມີຄົນຈັ່ງຊີ້ຈັກໝົດປະເທດລາວນີ້ກໍຄືຈະເລີນຍາກຢູ່ດອກ ຄິດວ່ານະ. ແມ່ນ ຄັນບໍ່ມີຄວາມຄິດເຫັນ ຄັນບໍ່ມີຄວາມຄິດເຫັນຈາກຜູ້ອື່ນ ຜູ້ອື່ນເຂົາຄອມເມັນ ເອີຍ ຜູ້ອື່ນເຂົາເຮັດໃຫ້ເບິ່ງຈັ່ງຊັ້ນຈັ່ງຊີ້ ແລ້ວກໍໄປຕອບໂຕ້ເຂົາວ່າຈັ່ງຊັ້ນຈັ່ງຊີ້ ບໍ່ຢາກໃຫ້ມີການພັດທະນາບໍ່ ຫຼືຈັ່ງໃດ ຄັນຊິເວົ້າແນວນີ້ນະເນາະ. ເຮົາຄວນ ຄືຮັບບໍ່ໄດ້ ເວົ້າງ່າຍໆວ່າເພິ່ນຮັບບໍ່ໄດ້ນະ ແທນທີ່ຊິເອົາໄປປັບປຸງແມ່ນບໍ່? ຈິງໆແລ້ວມັນເຮັດໄດ້ເນາະ ໄດ້ ແຄ່ເສຍສະຫຼະໃຫ້ ເດັກສະຫຼະ ເພາະວ່າເດັກນ້ອຍ ຜູ້ເຖົ້າ ຄົນທ້ອງແມ່ນບໍ່ລະ ເຮົາກໍເສຍສະຫຼະໃຫ້ ຄົນໄທເຂົາເຮັດ ເສຍສະຫຼະໄດ້ ເຮົາເຄີຍເຫັນຄົນໄທເຮັດ ເສຍສະຫຼະໄດ້ ມັນບໍ່ໃຊ່ເລື່ອງຍາກ ຄືວ່າແຫຼະ ແມ່ນ ຄົນໄທເພິ່ນຈະສອນຕັ້ງແຕ່ ເຍົາໄວ ເລີ່ມຕັ້ງແຕ່ອະນຸບານເລີຍ ແມ່ນ ການເສຍສະຫຼະ ການມີມາລະຍາດ ການມີນ້ຳໃຈ ການມີນ້ຳໃຈ ໂອ້ ຫຼາຍແນວນະຄັບ ການອຸທິດຕົນເພື່ອຜູ້ອື່ນ ຈັ່ງຊັ້ນຈັ່ງຊີ້ ໂອ້ ເຄີຍຮຽນ ໂອ້ ຫຼາຍເລື່ອງຫຼາຍລາວ ລະບຽບວິໄນຖືວ່າເຂັ້ມແຂງ ຄົນໄທນີ້ແບບເຈົ້າລະບຽບແຮງນະ. ເຄີຍເຫັນໄປໃນສະຖານີຕ່າງໆ BTS ອີ່ຫຍັງຕ່າງໆ ບັດນີ້ອີ່ຫຍັງກໍ ເຈົ້າໄປຖ່າຍຂະຫຍະ ເຂົາກໍວ່າຈັ່ງໃດກໍ ເຂົາວ່າຂາຍຊາດ ເຂົາຂາຍຊາດ ແຮງໂດນໜັກ. ໂອ້ຍ ແຕ່ລະຄົນເນາະ ປວດຫົວນຳ. ນີ້ແຫຼະຄັບ ເພິ່ນ ຄືວ່າບ່າວກີແລ້ງນີ້ໄປ ກັບບ້ານໄປເນາະ ກໍໄປຖ່າຍວິດີໂອ ໄປຖ່າຍທຳຄລິບຢູ່ບ້ານວ່າເປັນຈັ່ງໃດ ເປັນຈັ່ງໃດ ນຳສະເໜີເລື່ອງລາວ ນຳສະເໜີເລື່ອງລາວຄວາມເປັນຈິງ ແມ່ນ ຖ່າຍທອດອອກມາ ແຕ່ວ່າມາຖືກດຣາມາຕາໜ້າວ່າເປັນຄົນຂາຍຊາດ. ເປັນໄປໄດ້ແນວໃດເຈົ້າ? ນີ້ແຫຼະ ກໍຄືວ່າຄົນນີ້ບໍ່ຮັບຄວາມຈິງບໍ່ໄດ້ນະຄັບນະ ຄົນລາວບາງຄົນນະຄັບ ເຮົາບໍ່ໄດ້ເໝົາລວມນະ ບາງຄົນເຂົາອາດຈະຮູ້ເນາະ ບາງຄົນ ບາງຄົນ ບາງຄົນນະຄັບ ສະເພາະ ບາງຄົນ. ໂອເຄ ສຳລັບຄລິບນີ້ກໍສອບຖາມແຄ່ນີ້ກ່ອນ ຫິວເຂົ້າແລ້ວພີ່ນ້ອງເອີຍ ວ່າຈະໄປກິນເຂົ້າກັບ ແມ່ນ ກໍບໍ່ໄດ້ມາເຈີກັນກັບອ້າຍ ແມ່ນ ນານແລ້ວ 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 ກໍມີເລື່ອງລາວຖາມຂ່າວເນາະ ມາແຕ່ບ້ານວ່າເປັນຈັ່ງໃດຈັ່ງໃດ ການໄປສະດວກສະບາຍບໍ່ ຈັ່ງຊີ້ ຄິດຮອດກັນຄືເກົ່າ. ແມ່ນ ກໍຝາກພີ່ໆ FC ນະຄັບ ທຸກທ່ານເປັນກຳລັງໃຈໃຫ້ ແລ້ວກໍຄອມເມັນເຂົ້າມາວ່ານະຄັບ ມັນ ສົມຄວນບໍ່ ສົມຄວນບໍ່ ຂາຍຊາດບໍ່ ຈັ່ງຊີ້ນະຄັບ. ຈິງໆ ອະ ພວກເຮົານີ້ບໍ່ໄດ້ສົນໃຈດອກ ກໍມີພີ່ເພິ່ນຄອມເມັນເຂົ້າມາຢູ່ ເພິ່ນເຫັນແລ້ວ ເພິ່ນຮັບບໍ່ໄດ້ໃດ ເພິ່ນຮັບບໍ່ໄດ້ ຄົນໄທເຫັນທີ່ໃຫ້ເດັກໄປຢືນນະ ຄົນນັ່ງຫຼາຍນະ ແລ້ວເດັກໄປຢືນ. ນີ້ແຫຼະ ນີ້ແຫຼະ ຕ້ອງຄົນໄທ ຕ້ອງຄົນໄທ. ແມ່ນ ເພິ່ນຮັບບໍ່ໄດ້ ເພິ່ນກໍຄອມເມັນເຂົ້າມາວ່າ ທຳໄມທຳກັນຢ່າງນັ້ນ ວ່າ ນີ້ແຫຼະເຫດຜົນເຮົາທີ່ຢາກຖ່າຍທອດເລື່ອງລາວເນາະ ຖ່າຍທອດເລື່ອງລາວ ຈາກບ້ານເຮົານະ ພີ່ໆ ຄົນໄທຫຼາຍຄົນເຫັນແລ້ວ ແລ້ວຈະຮັບບໍ່ໄດ້ ເພິ່ນອົດຄອມເມັນບໍ່ໄດ້ຫັ້ນນະ. ຄືວ່າເຮົາທຳໃຫ້ບ້ານເມືອງເຮົາຢາກມີແນວ ມີລະບຽບ ມີລະບຽບ ມີການປ່ຽນແປງ ມີການປ່ຽນແປງ ຍັງບໍ່ໄດ້ເຖິງຂັ້ນວ່າຈະເລີນພັດທະນາສ່ຳເພິ່ນ ແຕ່ກໍຂໍໃຫ້ໄດ້ແບບວ່າມີຈິດສຳນຶກ ແຄ່ເສຍສະຫຼະໃຫ້ເດັກນັ່ງ ມີຈິດສຳນຶກແນ່ເນາະ. ນີ້ກໍພໍສະເພາະບາງຄົນນະ ສະເພາະບາງຄົນ ແຕ່ວ່າຫຼາຍຄົນກໍອາດຈະໄດ້ນິໄສຈາກຄົນໄທໄປ ໄດ້ຈາກຄົນໄທໄປແລ້ວ ພັດທະນາບ້ານເມືອງຫຼາຍເຕີບຢູ່ຄັບ ແຕ່ວ່າກໍຍັງມີ ເວົ້າງ່າຍໆວ່າມະນຸດຖ້ຳ ມະນຸດຖ້ຳ ຄົນຖ້ຳເນາະ ແລ້ວມັນກໍເປັນ ໂອເຄ ສຳລັບຄລິບນີ້ ຜົມກັບບ່າວກີແຫຼງກໍຂໍໂຕລາໄປກ່ອນ ໄດ້ພົບກັນໃນຄລິບຕໍ່ໄປເນາະ. ດຽວກໍພາບ່າວກີແຫຼງໄປກິນເຂົ້າກັນ ຫິວເຂົ້າແລ້ວຄັບ. ບາຍບາຍຄັບ ບາຍບາຍຄັບຜົມ ສະຫວັດດີຄັບ.